ଆପଣ ଗୁଟେ କଥା ଚିନ୍ତା କରବେ, ବ୍ରାହ୍ମଣ ନିଜକେ ହରିର ପୁତ୍ର ବୋଲିକରି କହେସନ୍। ବ୍ରାହ୍ମଣ ସ୍ୱୟଂ କହେସନ୍ କି ମୁଇଁ ହରିର ପୁତ୍ର, ମୁଇଁ ବ୍ରହ୍ମକେ ଜାନିଛେଁ, ସେଥିର୍ଲାଗି ବୋଲିକରି ମୁଇଁ ବ୍ରାହ୍ମଣ ଆଏ, ଭଗବାନର ପୂଜା କରୁଛେଁ, ସେଟା ମୋର ଅଧିକାର ବୋଲିକରି କହେସନ୍। କିନ୍ତୁ ଆପଣ କେଭେ ବି ଗୁଟେ ବ୍ରାହ୍ମଣକେ ଯାଇକରି କହେବେ କି ତୁଇ ହରିଜନ ବୋଲିକରି କହେବେ, ଗୁଟେ ବ୍ରାହ୍ମଣ ଆପଣକେ ଚପଲ ଖୁରି କରି ପିଟବା। କାରଣ ସେ ହରିଜନ ଶବ୍ଦର ଅର୍ଥ ଗୁଟେ ବ୍ରାହ୍ମଣଟେ ପୁରା ଠିକ୍ ବୁଝିଥିସି। ସମସ୍ତଙ୍କୁ ଜୁହାର, ନମସ୍କାର। ଆପଣମାନେ ଦେଖୁଛନ୍ ବହୁଜନ ମିଶନ ଓଡ଼ିଶା ୟୁଟ୍ୟୁବ ଚ୍ୟାନେଲ। ଆମର ଚ୍ୟାନେଲକେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜିର ବିଷୟ ଆପଣମାନେ ଥମ୍ବନେଲ ଦେଖିକରି ଜାଣି ପକେଇଥିବେନ ଯେ ଭିଡିଓଟା କେନ୍ ଉପରେ ଅଛେ। ତ ଆଜିର ବିଷୟ ହେଲା ହରିଜନ କିଏ ଏବଂ କେଉଁମାନେ। ଭାରତରେ ରହୁଥିବାର 6743ଟା ଜାତିନୁ ଯେନ୍ ଅନୁସୂଚିତ ଜାତିରେ ଆସନ୍ ଉତ୍ତରପ୍ରଦେଶରେ, ହରିୟାଣାରେ, ରାଜସ୍ଥାନରେ ଜାଟବ, ମଧ୍ୟପ୍ରଦେଶରେ ମାହାର, ବିହାରରେ ପାସୱାନ ଏବଂ ଛତିଶଗଡ଼ ଆଉ ଝାରଖଣ୍ଡରେ ଡୋମ ସମାଜ, ଯେନ୍‌ମାନକୁ କୁହାଯାଏସି, ସେମାନେ ନିଜକେ ହରିଜନ ବୋଲିକରି ସମ୍ବୋଧିତ କରିଥିସନ୍। ଆଉ ଓଡ଼ିଶାରେ ଯଦି ଦେଖମା ବେଲେ ପୂର୍ବ ଓଡ଼ିଶାରେ ପାଣ ଆଉ ପଶ୍ଚିମ ଓଡ଼ିଶାରେ ଗଣ୍ଡା। ଯେହେତୁ ଆମର ଭିଡିଓଟା ଆମେ ସମ୍ବଲପୁରୀରେ ବନଉଛୁଁ, ତ ଆମେ ଓଡ଼ିଶାର ହିଁ କଥା ଲାଗମା। ତ ଯେନ୍‌ମାନେ ନିଜକେ ହରିଜନ ବୋଲି ସମାଜର ଆଗାଡ଼େ ପରିଚୟ ଦେସନ୍, ସମାଜର ଆଗାଡ଼େ ପରିଚିତ ହେସନ୍, ତ ତାହାକର ଲାଗି ଇ ଭିଡିଓଟା ଏ ଯେ ହରିଜନ ଶବ୍ଦଟା କେନୁ ଆସଲା, ହରିଜନ ଶବ୍ଦର ଅର୍ଥ କାଣା, ହରିଜନ ଶବ୍ଦର ମିନିଂ କାଣା, ହରିଜନ ଶବ୍ଦର ପଛେ ଥିବାର ତାତ୍ପର୍ଯ୍ୟ କାଣା, ସେ ବିଷୟକେ ନେଇକରି ଆଜିର ଭିଡିଓଟା ମୁଇଁ ଆପଣମାନଙ୍କୁ ଜଣାବାର ଲାଗି ବନଉଛେ। ତ ଯଦି ହରିଜନ ଶବ୍ଦକେ ଦେଖମା ବେଲେ, ବିଶେଷ କରି ଆମର ପଶ୍ଚିମ ଓଡ଼ିଶାରେ ରହୁଥିବାର ଗଣ୍ଡା ସମାଜର ବ୍ୟକ୍ତିମାନେ ହିଁ ବ୍ୟବହାର କରିଥିସନ୍। ତ ହରିଜନର ମିନିଂ କାଣା ଆଉ ହରିଜନ ଶବ୍ଦର ତାତ୍ପର୍ଯ୍ୟ କାଣା? ମାହାର କହେଲେ ଗଣ୍ଡାକେ ବୁଝାସି, ମଧ୍ୟପ୍ରଦେଶରେ ତାହାକୁ ମାହାର ବୋଲି କୁହାଯାସି। ତ ଯଦି ତାକର ଇତିହାସ ଜାନବାର ଅଛେ, ଯଦି ଗୁଗଲରେ ମାହାର ଅଫ ହିଷ୍ଟ୍ରି ମାରବେ, ସର୍ଚ୍ଚ କରବେ, ତ ଆପଣ ଜାନିପାରବେ ଯେ ମାହାର ହେଉଛେ କିମ୍ବା ଗଣ୍ଡା ହେଉଛନ୍ ଗୁଟେ ଅନୁସୂଚିତ ଜନଜାତି। ସେମାନଙ୍କର ମୁଖ୍ୟ ପେସା ଥିଲା କପଡ଼ା ବୁନା କାମ। କପଡ଼ା ବୁନି କରି ତାକର ପରିବାରକେ ପ୍ରତିପୋଷଣ କରୁଥିଲେ। ଆର୍ ତାକର ମୁଖ୍ୟ କାମ ଥିଲା ମାନେ କପଡ଼ା ବୁନି କରି କପଡ଼ା ତିଆର କରବାରଟା। ତାକର ଯଦି ଇତିହାସ ଦେଖମା ବେଲେ ତାକର ଷ୍ଟାର୍ଟିଂର ରୋଜଗାରର ଯେନ୍ ଗୁଟେ ରାସ୍ତା ଥିଲା, କପଡ଼ା ବୁନା କାମ ଥିଲା। ଏବେ ବି ଆପଣ ବରଗଡ଼ ଏରିଆରେ ଦେଖବେ ବେଲେ ଏବେ ବି ଗଣ୍ଡା ମାନେ କପଡ଼ା ବୁନା କାମ କରୁଛନ୍। ବରପାଲି, ମହୁଲପାଲି ଆଉ ବରଗଡ଼ର ବିଭିନ୍ନ ଏରିଆରେ ଏବେ ବି ଗଣ୍ଡା ମାନେ କପଡ଼ା ବୁନା କାମ କରୁଛନ୍। ସେଟା ତାକର ଆଘର ଯେନ୍ ପରିବାରର ପୈତୃକ ପେସା ଥିଲା, ସେ ପେସା ଏବେ ବି ସେମାନେ କରୁଛନ୍ କିଛିଟା ବଡ଼ାରେ। ତ ସମୟ ସମୟ ଭିତରେ ଯେନ୍ ଗଣ୍ଡା ହଉ କି ମାହାର ହଉ, ଗଣ୍ଡା ସମାଜର କଥା କହୁଛେଁ, ସମୟ ସମୟ ଭିତରେ ଗଅଁତିଆ ଶାସନ ଆସବାର ପରେ, ରାଜା ମହାରାଜା ଶାସନ ଆସବାର ପରେ, ଯେତେବେଲେ ସମୟ ସମୟ ଭିତରେ ରାଜା ଚେଞ୍ଜ ହେତେଲ୍ ଗଲେ, ଗଅଁତିଆ ଶାସନ ହେତେଲ୍ ଗଲା, ତ ଇ କପଡ଼ା ବୁନା କାମ ତାହାକନୁ ଛଡ଼େଇ କରି ଭୁଲିଆ ମାନଙ୍କୁ ଉପାଧି ଦିଆଗଲା, କପଡ଼ା ବୁନାର ଉପାଧି ଦିଆଗଲା, ଆଉ ତାହାକୁ ବଜା ବଜାବାର କାମ ଦିଆଗଲା। ସେମାନେ ବଜା ବଜାଲେ, ବଜା ବଜାବାର ଦ୍ୱାରା ତାହାକୁ ଗଣ୍ଡା ସମାଜର ବୋଲିକରି କୁହାଯାଉଥିଲା। ତ ନିଜକେ ଆଘ ଯେତେବେଲେ ଗଣ୍ଡା ଶବ୍ଦରେ ହିଁ ପରିଚିତ ହେଇଥିଲେ, ତ ଗଣ୍ଡା ସମାଜର ଲୋକକୁ ଅଛୁଆ ଜାତ ବୋଲିକରି ବି କହୁଥିଲେ। ଆଉ ଅଛୁଆ ଜାତ ବୋଲିକରି ବହୁତ ଲୋକ ଚିଉଁ ନାଇଁ ଥାଏ ତାହାକୁ, ଘୃଣା କରୁଥିଲେ, ମାନେ ମନ୍ଦିରକେ ଢୁକି ନାଇଁ ଦିଆ ହଉଥାଏ ତାହାକୁ, ବନ୍ଧେ ଗାଧି ନାଇଁ ଦିଆ ହଉଥାଏ। ତ ତାହାକୁ ସାଙ୍ଗେ ଜାତିର ଅତ୍ୟାଚାର ସହବାର୍କେ ପଡୁଥିଲା ଗଣ୍ଡା ସମାଜର ଲୋକମାନଙ୍କୁ। ତ 1933 ମସିହାରେ, 1933 ମସିହାରେ ଗାନ୍ଧୀ ତାହାକୁ ପ୍ରଥମ କରି ହରିଜନ ଶବ୍ଦରେ ସମ୍ବୋଧିତ କରିଥିଲେ। ପୁନା ପ୍ୟାକ୍ଟ ହେଇ ସାରିଲା ପରେ 1933 ମସିହାରେ ଯେତ୍କି ବି ଭାରତ ବର୍ଷରେ ଅନୁସୂଚିତ ଜନଜାତି ଥିଲେ, ଯେନ୍ ଜାତିର ନାଁ ମୁଇଁ କହିଲି, ଯେନ୍ ଯେନ୍ ଷ୍ଟେଟରେ ଯେନ୍ ଯେନ୍ ଜାତିର ନାଁ କହିଲି, ସେ ଜାତିର ଲୋକମାନଙ୍କୁ ହରିଜନ ଶବ୍ଦରେ ସମ୍ବୋଧିତ କରିଥିଲେ କିଏ? ଗାନ୍ଧୀ। ତ ଗାନ୍ଧୀ ଯେତେବେଲେ ହରିଜନ ଶବ୍ଦରେ ସମ୍ବୋଧିତ କଲେ, ତ ସେଇ ସମୟରେ କିଛିଟା ଷ୍ଟେଟ ମାନଙ୍କୁ କିଛି ବରଷ ପରେ ମାନେ ଇ ହରିଜନ ଶବ୍ଦକେ ବ୍ୟାନ୍ କରାଯାଉ ବୋଲିକରି ହାଇକୋର୍ଟରେ, ନିଜ ନିଜ ଷ୍ଟେଟର ମାନଙ୍କର ହାଇକୋର୍ଟରେ ଗୋଟେ କେସ୍ ଚାଲଲା, ପିଟିସନ ପକା ହେଲା ଆଉ କେସ୍ ଚାଲଲା ଯେ ହରିଜନ, ଆମେ ହରିଜନ ନୁହେଁ, ଆଉ ହରିଜନର ତାତ୍ପର୍ଯ୍ୟ, ହରିଜନର ଅର୍ଥ ଖରାପ ହେ ବୋଲିକରି ମାନେ ଅଲଗା ଅଲଗା ଷ୍ଟେଟ ମାନଙ୍କୁ ପିଟିସନ ପକା ହେଲା, କେସ୍ ଚାଲଲା, ସେଟାକେ ବ୍ୟାନ୍ କରାଗଲା। କିନ୍ତୁ ଓଡ଼ିଶାରେ ଯଦି ଦେଖମା ବେଲେ ଆଜି ବି ଇ ଶବ୍ଦର ବ୍ୟବହାର ହଉଛେ ନୁ। ଆଉ ସେଟା ବହୁତ ନିଜକେ ହରିଜନ ବୋଲି କହୁଥିବାର ବ୍ୟକ୍ତିମାନେ, ଯେନ୍କି ଗଣ୍ଡା ବ୍ୟକ୍ତିମାନେ ଗର୍ବ ଅନୁଭବ କରିକରି ଗର୍ବର ସହ କହେସନ୍ କି ଆମେ ହରିଜନ, ଆମେ ହରିଙ୍କର ଜନ, ହରିଜନ ବୋଲିକରି ସେମାନେ କହିଥିସନ୍। ତ ଯେହେତୁ ନିଜକେ ହରିଜନର ପରିଚୟ ଦେସନ୍, ପ୍ରତ୍ୟେକ ଜାଗାରେ ହରିଜନ ପଡ଼ା, ହରିଜନ ଲୋକ୍, ହରିଜନ ସାହି ବୋଲିକରି ଆପଣମାନେ ଯେତେବେଲେ ଓଡ଼ିଶାରେ ଥିବେ କି ପଶ୍ଚିମ ଓଡ଼ିଶାରେ ଥିବେ କି ପୂର୍ବ ଓଡ଼ିଶାରେ, ଆପଣ ଏଇ ଶବ୍ଦଟା ବାଧ୍ୟ ଶୁନିଥିବେ। ତ ସେମାନଙ୍କର ଲାଗି ଆଜିର ଭିଡିଓ ମୁଇଁ ବନଉଛେଁ ଯେ ହରିଜନର ଶବ୍ଦର ମହତ୍ୱ କାଣା, ତାତ୍ପର୍ଯ୍ୟ କାଣା, ଏତାର ପଛେ ଥିବାର କାହାଣୀଟା କାଣା। ଯଦି ହରିଜନ ଶବ୍ଦକେ ଆମେ ବୁଝବାର୍ ଲାଗି ଚେଷ୍ଟା କର୍ମା, ତ ହରିଜନ ଶବ୍ଦର ପଛେ ଥିବାର ଗୁଟେ କାହାଣୀଟାକେ ଜାନବାର୍‌କେ ପଡ଼ବା। କାହାଣୀଟା ମୁଇଁ ଆପଣଙ୍କୁ ଟିକେ ପରେ ବତାମି। ତ ଯେହେତୁ ହରିଜନ ଶବ୍ଦର ବ୍ୟବହାର ଗର୍ବର ସହ ବାର ବାର କରୁଛନ୍, ତ ଇଟା ହରିଜନ ଶବ୍ଦଟା ଗଣ୍ଡା ଶବ୍ଦ ନୁ ବି ଆଉ ଅପମାନଜନକ ଶବ୍ଦ ଏ। ଯେହେତୁ ହରିଜନ ଶବ୍ଦ 1933 ମସିହାରେ ଗାନ୍ଧୀ ତାହାକୁ ହରିଜନ ଶବ୍ଦରେ ସମ୍ବୋଧିତ କରିଥିଲେ, ତ ଇମାନେ କାଣା ଭାବଲେ, ହରିଜନ ଶବ୍ଦ ଗୁଟେ ବଢ଼ିଆ ୱାର୍ଡ ଏ, ଆଉ ନିଜକେ ଗଣ୍ଡା ଜାତି କହିକରି ତାହାକୁ ଗୁଟେ ଇନସଲ୍ଟ ଫିଲ୍ ହଉଥିଲା ଆଗ। କାରଣ ଏଥିର୍ ଲାଗି କି ଗଣ୍ଡା ଶବ୍ଦଟା ପୁରା ତାମାନେ ସବୁ ଚାରିଆଡ଼େ ଫେଲି ଯାଇଥିଲାନ ଯେ ଗଣ୍ଡା ମାନେ ଗୁଟେ ଅଛୁଆ ଜାଏତ୍, ଆଉ ଏମାନଙ୍କୁ ଛିଲେ ଲୋକକୁ ଗାଧବାର୍‌କେ ପଡ଼ସି, ଏମାନଙ୍କୁ ମନ୍ଦିରକେ ଢୁକି ନାଇଁ ଦିଆ ହୁଏ, ଏ ତାକର ଛାଏଁ ମଡ଼ା ନାଇଁ ଯାଏ, ଆଉ ଇମାନେ ହେଲେ ଅଛୁଆ ଜାଏତ୍। ସେଥିର୍ ଲାଗି ବୋଲିକରି ନିଜକେ ଯଦି ଗଣ୍ଡା ବେଲେ ସେମାନେ ଇନସଲ୍ଟ ଫିଲ୍ କରୁଥିଲେ। ତ ସେଥିର୍ ଲାଗି ଯେହେତୁ ହରିଜନ ଗୁଟେ ଶବ୍ଦ ପଲେଇ ଆଇଲା, ଇମାନଙ୍କୁ ଗୁଟେ ଭଲ୍ ଲାଗଲା ସେ ଶବ୍ଦଟା। ହରିଜନ ବେଲେ ହରିଙ୍କର ଜନ, ମାନେ ହରିଜନ। ଆମକୁ ଗୁଟେ ଭଗବାନର ପୁତ୍ର ବୋଲିକରି ତାମାନେ ସମ୍ବୋଧିତ କରିଛନ୍ ମହାତ୍ମା ଗାନ୍ଧୀ, ତ ଆମେ ହରିଜନ ଆଉଁ ବୋଲିକରି ନିଜକେ ଗର୍ବ ଅନୁଭବ କଲେ। କିନ୍ତୁ ଇତାର ପଛେ ଯେନ୍ ଷ୍ଟୋରିଟା ଅଛି, ଇତାର ପଛେ ଯେନ୍ ଷ୍ଟୋରିର କାହାଣୀଟା ଅଛି, ସେ କାହାଣୀକେ ନେଇକରି ମାନେ ତାମାନେ ପରିଚିତ ନାଇଁ ଥାଇ। ଏବେ ବି ଓଡ଼ିଶାର ଯେନ୍ ଗଣ୍ଡା ସମାଜର ବ୍ୟକ୍ତିମାନେ ନିଜକେ ହରିଜନ ବୋଲି କହୁଛନ୍, ଆର୍ ଏବେ ବି ସେମାନେ ସେ କାହାଣୀ ଉପରେ ପରିଚିତ ନାଇଁନ। ତ ସେଥିର୍ ଲାଗି ବୋଲିକରି ଭିଡିଓଟା ମତେ ବନାବାର୍‌କେ ପଡୁଛି। ତ ଯଦି ଦେଖମା ବେଲେ ଓଡ଼ିଶାର, ପଶ୍ଚିମ ଓଡ଼ିଶାର ଗଣ୍ଡାମାନେ ନା ତ ସେ କାହାଣୀ ଜାନିଛନ୍, ନା ସେ ଶବ୍ଦର ତାତ୍ପର୍ଯ୍ୟକେ ବୁଝିଛନ୍। ଯଦି ସେ କାହାଣୀକେ ଜାନମା ବେଲେ ଆପଣମାନେ ଜାନିଥିବେ, କିଛି କିଛି ବ୍ୟକ୍ତିମାନେ ଜାନିଥିବେ, ହିନ୍ଦୁ ଧର୍ମରେ ଗୁଟେ କୁପ୍ରଥା ଥିଲା। କୁପ୍ରଥା କାଣା? ହିନ୍ଦୁ ଧର୍ମରେ ଯେନ୍ ଦେବଦାସୀ ପ୍ରଥା ଗୁଟେ ଥିଲା, ସେ ଦେବଦାସୀ ପ୍ରଥାରେ କାଣା ହଉଥିଲା, ଯେତେବେଲେ ଗୁଟେ ମହିଳାଟାକେ ଯଦି ଝିଅ ଛୁଆଟେ ହଉଥିଲା, ସେତେବେଲେ ଝିଅ ଛୁଆଟେ ହଉଥିଲା, ସେମାନେ କାଁ କରୁଥିଲେ ଆଘ, ଆପଣମାନେ ଜାନିଥିବେ, ଏବେ ଯଦି କାହାର ଝିଅ ଛୁଆ ହଉଛେ ପେଟ ଭିତରେ, ଯଦି ଗୁଟେ ଝିଅ ଛୁଆଟେ ରହିଯାଉଛେ, ବେଲେ ଯେନ୍ ମାନଙ୍କୁ ଝିଅ ମାନେ ପସନ୍ଦ ନାଇଁ, ଅଧିକାଂଶ ମହିଳା ଅଧିକା ରାଜ୍ୟ ମାନକେ ଝିଅ ଛୁଆକେ ପସନ୍ଦ ନାଇଁ କରି କରି ଡକ୍ଟର ନିକେ ଯାଏସନ୍, ଚେକ୍ କରାସନ୍ ଆଉ ଭ୍ରୂଣ ହତ୍ୟା କରାସନ୍। ଯଦି ଝିଅ ଥିବା ବେଲେ ତାହାକେ ଭ୍ରୂଣ ହତ୍ୟା କରାସନ୍। କିନ୍ତୁ ସେ ସମୟରେ ସେନ୍ତା କିଛି ବ୍ୟବସ୍ଥା ନାଇଁ ଥାଇ। ଝିଅକେ ପେଟ ଭିତରେ ହତ୍ୟା କରବାର୍ ଲାଗି ଇଟା ଝିଅ ହେବା କି ପୁଅ ହେବା ବୋଲିକରି ସେ ସମୟରେ ସେନ୍ତା କିଛି ବ୍ୟବସ୍ଥା ନାଇଁ ଥାଇ। ତ ସେତାର ଦ୍ୱାରା ଗୁଟେ ମହିଳାକେ ବାଧ୍ୟ ହେଇକରି ଗୁଟେ ଛୁଆଟାକେ ଜନ୍ମ ଦେଲା ପରେ ଜାନି ପାରୁଥିଲେ କି ଝିଅଟେ ହେଲା କି ପୁଅଟେ ହେଲା ବୋଲିକରି। ଯେତେବେଲେ ଝିଅଟେ ହେଇଯାଉଥିଲା, ଯାହାକେ ଇଚ୍ଛା ନାଇଁ ଲାଗୁଥାଏ ଝିଅକେ ପାଲବାର୍ ଲାଗି, ଯାହାର ନଜରରେ ଗୁଟେ ଝିଅ ମାନଙ୍କୁ ବୋଝ ବୋଲିକରି ଦେଖାଯାଉଥିଲା, ସେମାନେ କାଣା କରୁଥିଲେ, ସେହି ଛୁଆକେ ମନ୍ଦିରକେ ଦାନ କରି ଦଉଥିଲେ। ଯେନ୍ ବଡ଼ ବଡ଼ ମନ୍ଦିର ମାନେ ଥିଲା ଭାରତରେ, ମନ୍ଦିରରେ ଦାନ କରି ଦଉଥିଲେ। ତ ସେମାନେ ଦେବଦାସୀ ରୂପରେ ସେ ମନ୍ଦିରରେ ଚଲୁଥିଲେ। ଦେବଦାସୀ ମାନଙ୍କର ପରିଚୟ କାଣା? ଦେବଦାସୀ ମାନଙ୍କର ପରିଚୟ ଏଇଟା, ତାକର ଗୁଡେ କଲା ସୂତା ବନ୍ଧା ହଉଥିଲା, ତାକର ହାତେ ମାନେ ଶାଗୁଆ କଲରର ଚୁଡ଼ି ପିନ୍ଧା ହଉଥିଲା। ତାପରେ ସେମାନଙ୍କର କାମ ଇଟା ଥିଲା କି ମନ୍ଦିର ପରିସର ଭିତର ମନ୍ଦିରରେ ଝାଡୁ ମାରବେ, ଫୁଲ ତୁଲବେ, ଗର୍ଭଗୃହ ସାମ୍ନାରେ ନୃତ୍ୟ କରବେ, ଆଉ ମନ୍ଦିରର ପ୍ରକ୍ରିୟାର ଯେତ୍କି ବି ତାମାନେ କାମ ଥିଲା, ସେ ସବୁ କରବେ। ଇଟା ଦେବଦାସୀ ମାନଙ୍କର କାମ। କିନ୍ତୁ ଯେତେବେଲେ ସେହି ମହିଳା ମାନଙ୍କୁ, ସେହି ଛୁଆ ମାନଙ୍କୁ ଯେତେବେଲେ 12-15 ବରଷ ହେଇଯାଏ, ଯେନ୍ ଦେବଦାସୀ ମାନଙ୍କୁ ଦାନ କରାଯାଇଥାଏ, ଯେତେବେଲେ 12-15 ବରଷ ହେଇଯାଏ, ସେତେବେଲେ ସେ ମନ୍ଦିରର ମୂର୍ତ୍ତି ସାଙ୍ଗେ, ମାନେ ଭଗବାନ ସାଙ୍ଗେ ତାହାକର ବିବାହ କରାଯାଏ। ବିବାହ ଯେତେବେଲେ କରାଯାଏ, ସେ ମନ୍ଦିରର ମୂର୍ତ୍ତି ସାଙ୍ଗେ ତାହାକର ବିବାହ ହୁଏ। ବିବାହ ହେଇ ସାରିଲା ପରେ ତାକର ସାଙ୍ଗେ ଯେନ୍ ସମ୍ବନ୍ଧ ବନାବାର କାମ ଆଏସି, ସମ୍ବନ୍ଧ ବନାବାର ପ୍ରକ୍ରିୟା ଆଏସି, ସେଟା ସେ ମନ୍ଦିରରେ ଥିବାର ପୂଜାରୀ ଯେ ଥିସି, ସେ ତାର ସାଙ୍ଗେ ତାକର ସମ୍ଭୋଗ ହେସି, ମାନେ ସମ୍ବନ୍ଧ ବନାସନ୍। ତ ସେମାନେ ଯେହେତୁ ମନ୍ଦିରର ପୂଜାରୀ ସାଙ୍ଗେ ସମ୍ବନ୍ଧ ବନାସନ୍, ସମ୍ବନ୍ଧ ବନେଇ ସାରିଲା ବାଦ ତାକର ଗର୍ଭରୁ ଯେନ୍ ଛୁଆଟା ଜନ୍ମ ହେସି, ସେ ପୂଜାରୀଟା ସେ ବାପାର ପରିଚୟ ନାଇଁ ଦେଇଥାଏ। ସେ ପୂଜାରୀଟା ସେ ଦେବଦାସୀକେ ତାର ବାପା ହେବାର ପରିଚୟ ନାଇଁ ଦେଇଥାଏ। ସେ ପୂଜାରୀ କହେବା କି ଯେହେତୁ ତୋର ବିବାହ ହରିର ସାଙ୍ଗେ ହେଇଛେ, ମାନେ ମୂର୍ତ୍ତି ସାଙ୍ଗେ ହେଇଛେ, ମାନେ ଭଗବାନ ସାଙ୍ଗେ ହେଇଛେ, ତ ସେଥିର୍ ଲାଗି ବୋଲିକରି ତୋର ଗର୍ଭରୁ ଯେନ୍ ଛୁଆଟା ବାହାରବା, ସେଟା ହରିର ପୁତ୍ର, ମାନେ ହରିର ସନ୍ତାନ, ମାନେ ହରିର ପୁତ୍ର, ସେଥିର୍ ଲାଗି ସେ ହଉଥିଲା ହରିର ପୁତ୍ର। ତ ଯେତେବେଲେ ଗୁଟେ ଗୁଟେ ମନ୍ଦିରରେ 50ଟା ଦେବଦାସୀ ଥିବେ, 20ଟା ଦେବଦାସୀ ଥିବେ, ତାପରେ କେନ୍ ଜାଗାରେ ବଡ ମନ୍ଦିର ଥିବା ବେଲେ 50ଟା ଦେବଦାସୀ ଥିବେ। ତ ଦେବଦାସୀ ସାଙ୍ଗେ ମନ୍ଦିରର ପୂଜାରୀ ଏବଂ ସେ ଏରିଆର ଗଅଁତିଆ ହଉ କି ରାଜା ହଉ, ସେମାନେ ମାନେ ସମ୍ବନ୍ଧ ବନେଇକରି ତାହାକୁ ଗର୍ଭବତୀ କରୁଥିଲେ। ତାକର ଗର୍ଭରୁ ଯେନ୍ ଛୁଆଟା ବାହାରେ, ସେଟାକେ ହରିର ପୁତ୍ର ବୋଲିକରି କୁହାଯାଉଥିଲା। ତାହାର ଯେହେତୁ ବାପାର ପରିଚୟ କେନ୍ସି ପୂଜାରୀଟେ ନେବାର୍ ଲାଗି ଅସ୍ୱୀକାର କରେ କି କେନ୍ସି ତାମାନେ ଗଅଁତିଆ କି କେନ୍ସି ତାମାନେ ରାଜାମାନେ ସେମାନେ ତାକର ବାପା ହେବାର ପରିଚୟ ସେମାନେ ଅସ୍ୱୀକାର କରନ୍ କି ଇଟା ଆମର ପୁଅ ବୋଲିକରି, କିନ୍ତୁ ସେମାନଙ୍କର ସାଙ୍ଗେ ସମ୍ବନ୍ଧ ବନନ୍। ସେଟା ସେ ଦେବଦାସୀ ମାନଙ୍କର ଲାଗି ବିଧିର ବିଧାନ ପାଲଟି ଯାଇଥିଲା। ଯେହେତୁ ସେମାନେ ଦେବଦାସୀ ଆନ୍ ବେଲେ ବାଧ୍ୟ, ଯେହେତୁ ଭଗବାନ ସାଙ୍ଗେ ବିବାହ ହେଇଛେ, ତ ଗୁଟେ ପୂଜାରୀ ସାଙ୍ଗେ ସମ୍ଭୋଗ କରବା ଲାଗି, ସମ୍ବନ୍ଧ ବନାବା ଲାଗି ସେମାନେ ବାଧ୍ୟ। ତାକର ଲାଗି ସେଟା ବିଧିର ବିଧାନ ପାଲଟି ଯାଇଥିଲା। ତ ସେତେବେଲେ ଯେତେବେଲେ 50ଟା ଦେବଦାସୀଙ୍କର ଗର୍ଭରେ ଯଦି ଛୁଆ ଜନମ ହଉଛେ, ଯଦି ହେତ୍କି ହେତ୍କି ସଂଖ୍ୟା ତାକର ହେଇଯାଉଛେ, ଛୁଆ ଜନମ ହେଲା ବାଦ ତାକର ସଂଖ୍ୟା ଯଦି ବଢି ଯାଉଛେ, ସଂଖ୍ୟା ବଢିଗଲା ବାଦ ତାକର ଗୁଟେ ସାହିଟେ ଯେନ ବସୁଛେ, ସେଟାକେ କୁହାଯାଉଥିଲା ହରିଜନ ସାହି କି ହରିଜନ ପଡ଼ା। ତାର ମାନେ ଇଟା ଯେ ଇଟା ଇତାକର ବାପା ଶୂନ୍ୟ ପୁତ୍ର, ଇତାକର ବାପା ନାହିଁ, ଇତାକର ଭଗବାନ ହେଲେ ମହାପୁରୁ ତ ହରି, ତ ସେଥିର୍ ଲାଗି ବୋଲିକରି ତାହାକୁ ହରିଜନ ସାହି କି ହରିଜନ ପଡ଼ା ବୋଲିକରି କୁହାଯାଉଥିଲା। ତ ଯେନ୍ ମାନେ ନିଜକେ ହରିଜନ ବୋଲି ସମ୍ବୋଧିତ କରୁଛନ୍, ନିଜକେ ହରିଜନ ବୋଲି ପରିଚୟ ଦଉଛନ୍, ତ ଇ କାହାଣୀକେ ଜାନବାର ନିହାତି ଦରକାର ଏ ତାହାକୁ ମାନକୁ। ତ ହରିଜନର ଅର୍ଥ ହରିର ପୁତ୍ର ଇଟା ନୁହେଁ କି ତାମାନେ ସମସ୍ତେ ହରିର ପୁତ୍ର। ହରିଜନର ମହତ୍ୱ ଇଟା ଏ କି ଯେନ୍ ହିନ୍ଦୁ ଧର୍ମରେ ଦେବଦାସୀ ପ୍ରଥା ଥିଲା, ସେ ହିନ୍ଦୁ ଧର୍ମରେ ଯେହେତୁ ଭଗବାନ ସାଙ୍ଗେ ଗୁଟେ ଦେବଦାସୀ ବିବାହ କରାଯାଏସି, ତ ବିବାହ କରି ସାରିଲା ବାଦ ଯେନ୍ ପୂଜାରୀଟା ତାର ସାଙ୍ଗେ ସମ୍ବନ୍ଧ ବନାସି, ସେ ତାର ଭିତରୁ ଯେନ୍ ଛୁଆଟା ବାହାରସି, ସେଟାକେ କୁହାଯାଏସି ହରିଜନ। ଯଦି ଆପଣ ମାନେ ବୁଝିଛନ୍ କି ନାଇଁ, ଆମେ ତ ସବେ ହରିର ପୁତ୍ର, ଆମେ ନିଜକେ ହରିଜନ ବୋଇଲେ କାଣା ଅସୁବିଧା ହଉଛି? ଯଦି ଆପଣ ସେଇଟା ଜିନିଷଟା ଭାବୁଛନ୍ ବେଲେ ଆମେ ଏବେ ବି ହରିଜନ ମାନକୁ ମନ୍ଦିରକେ ଢୁକି ନାଇଁ ଦିଆ ହେବାର, ଏବେ ବି ଢୁକି କରି ପୂଜା କରି ନାଇଁ ଦିଆ ହେବାର, ଏବେ ବି ମୂର୍ତ୍ତିକେ ଛି ନାଇଁ ଦିଆ ହେବାର, ଏବେ ବି ବନ୍ଧ ଘାଟେ ଗାଧି ନାଇଁ ଦିଆ ଯିବାର, ଏବେ ବି ବନ୍ଧ ଘାଟେ ତାହାକୁ ବାରଣ କରାଯାଏସି। ଏବେ ବି ମାନେ ଯେତେବେଲେ କେନ୍ସି ସବର୍ଣ୍ଣ ବ୍ୟକ୍ତି ସାଙ୍ଗେ ସେମାନେ ଠିଆ ହେସନ୍, ତାହାକୁ ମାନେ ସବର୍ଣ୍ଣ ବ୍ୟକ୍ତି ମାନେ ଛିଅଁତ୍ ନାଇଁ, ସବର୍ଣ୍ଣ ମହିଳା ମାନେ ତାକର ଛିଅଁତ୍ ନାଇଁ। ଯେତେବେଲେ ଗାଁଟେ ରହୁଛେ, ସେ ଗାଁର ଭଣ୍ଡାରୀ ତାକର ବାଲ୍ ନାଇଁ କାଟେ। ଯଦି ସେମାନେ ହରିର ପୁତ୍ର ବେଲେ ସେମାନଙ୍କର ସାଙ୍ଗେ ଏଇ ପ୍ରକାରର ଭେଦଭାବ କାଁ କରି ହେସି? ସେ ଯଦି ହରିଜନ ବେଲେ ତ ଭଗବାନ ତାକର ସାଙ୍ଗେ ଭେଦଭାବ ନାଇଁ କରବା କଥା। ଯଦି ହରିଜନ ଆତ୍ ବେଲେ ଭଗବାନ କାଁ କରି ଏଇ ପ୍ରକାରର ଭେଦଭାବ କରସି? ଆପଣ ଗୁଟେ କଥା ଚିନ୍ତା କରବେ, ବ୍ରାହ୍ମଣ ନିଜକେ ହରିର ପୁତ୍ର ବୋଲିକରି କହେସନ୍। ବ୍ରାହ୍ମଣ ସ୍ୱୟଂ କହେସନ୍ କି ମୁଇଁ ହରିର ପୁତ୍ର, ମୁଇଁ ବ୍ରହ୍ମକେ ଜାନିଛେଁ, ସେଥିର୍ ଲାଗି ବୋଲିକରି ମୁଇଁ ବ୍ରାହ୍ମଣ ଏ, ଭଗବାନର ପୂଜା କରୁଛେଁ, ସେଟା ମୋର ଅଧିକାର ବୋଲିକରି କହେସନ୍। କିନ୍ତୁ ଆପଣ କେଭେ ବି ଗୁଟେ ବ୍ରାହ୍ମଣକେ ଯାଇକରି କହେବେ କି ତୁଇ ହରିଜନ ଆ ବୋଲିକରି କହେବେ, ଗୁଟେ ବ୍ରାହ୍ମଣ ଆପଣକେ ଚପଲ ଖୁରି କରି ପିଟବା। କାରଣ ସେ ହରିଜନ ଶବ୍ଦର ଅର୍ଥ ଗୁଟେ ବ୍ରାହ୍ମଣଟେ ପୁରା ଠିକ୍ ବୁଝିଥିସି, ସେଥିର୍ ଲାଗି ବୋଲିକରି ହରିଜନ କହେଲେ ତାହାକେ ବାଧବା। କିନ୍ତୁ ହରିଜନ ଶବ୍ଦକେ ନେଇକରି ଆମର୍ ସମାଜର ବ୍ୟକ୍ତିମାନେ, ଗଣ୍ଡା ସମାଜର ବ୍ୟକ୍ତିମାନେ, ସେ ତାର୍ ତାତ୍ପର୍ଯ୍ୟଟା, ତାର୍ ପଛର କାହାଣୀଟା ସେମାନେ ନାଇଁ ଜାନି। ଆପଣ ଦେଖିଥିବେ, କିଛି ଦିନ ଆଗରୁ ଓଡ଼ିଆ ଫିଲ୍ମରେ ହରିଜନ ଶବ୍ଦର ବ୍ୟବହାର ହେଇଥିଲା। ହରିଜନ ଶବ୍ଦର ବ୍ୟବହାର ହେଇଥିଲା ବୋଲିକରି କିଛିଟା ସମାଜସେବୀ ସେଇ ହରିଜନ ଶବ୍ଦକେ ବିରୋଧ କରିକରି ଓଡ଼ିଶାରେ ସେ ଫିଲ୍ମକେ ବ୍ୟାନ୍ କରାଲେ ଆଉ ବନ୍ଦ କରାଲେ। ସେଥିର୍ ଲାଗି କି ହରିଜନ ଶବ୍ଦଟା ଗୁଟେ ଅସାମ୍ବିଧାନିକ ୱାର୍ଡ ଏ, ଖରାପ ୱାର୍ଡ ଏ। ସେଥିର୍ ଲାଗି ବୋଲିକରି ଫିଲ୍ମର ନିର୍ମାତା ବି ଏଟାକେ ବନ୍ଦ କରବାର୍ ଲାଗି ବାଧ୍ୟ ହେଲେ, କାରଣ ସୁପ୍ରିମ କୋର୍ଟ ହରିଜନ ଶବ୍ଦକେ ଅଲରେଡି ବ୍ୟାନ୍ କରି ସାରଲାନ। ଏବେ ବି ଓଡ଼ିଶାରେ ଥିବାର ଗାଁ ମାନକୁ, ଯେ ପୂର୍ବ ଓଡ଼ିଶା ହଉ କି ପଶ୍ଚିମ ଓଡ଼ିଶା ହଉ, ଗଣ୍ଡା ଲୋକମାନେ ନିଜକେ ହରିଜନ ବୋଲିକରି ଗର୍ବର ସହ ମାନେ ଗର୍ବ ମେହସୁସ କରସନ୍ ଆଉ ନିଜକେ ପରିଚୟ ଦେସନ୍ କି ଆମେ ହରିଜନ ବୋଲିକରି। କିନ୍ତୁ ହରିଜନର ଯଦି ଅର୍ଥ ଦେଖମା, କିନ୍ତୁ ହରିଜନର ଯଦି ପଛର କାହାଣୀଟା ଦେଖମା, ବେଲେ ଗଣ୍ଡାନୁ ବି ଆଉ ଖରାପ ୱାର୍ଡ ହଉଛେ ହରିଜନ ୱାର୍ଡ। ତ ଆପଣମାନେ ଏଇ ଜିନିଷଟା ଜାନି ରଖବାର କଥା କି ନିଜକେ ହରିଜନ ବୋଲିକରି କେବେ ସମ୍ବୋଧିତ ନାଇଁ କରୁନ୍। ଗଣ୍ଡାନୁ ଆଉ ଖରାପ ୱାର୍ଡ ହଉଛେ ହରିଜନ। ଗଣ୍ଡାର ଗୁଟେ ଗୌରବଶାଳୀ ଇତିହାସ ଅଛେ, ସେଥିର୍ କଥା ଯଦି ଲାଗମି ବେଲେ ଭିଡିଓଟା ବହୁତ ଲମ୍ବା ହେଇଯିବା, ତ ତାର୍ ଲାଗି ଗୁଟେ ଅଲଗା ଭିଡିଓରେ ଆମେ ଚର୍ଚ୍ଚା କର୍ମା ସେ ବିଷୟରେ, ଗଣ୍ଡାର ବିଷୟରେ। ତ ଗଣ୍ଡାର ଗୁଟେ ବହୁତ ବହୁତ ଗୌରବଶାଳୀ ଇତିହାସ ଅଛେ, ସେଟା ଗୁଟେ ଅଲଗା ଭିଡିଓରେ ଆମେ ଚର୍ଚ୍ଚା କର୍ମା। ତ ଆମର କହେବାର କଥା ଯେ ଇ ହରିଜନ ଶବ୍ଦଟା କେନ୍ତା କରି ଓଡ଼ିଶାରେ ବନ୍ଦ ହେବା, ସେଥିର୍ ଲାଗି ଆପଣମାନଙ୍କୁ ବତାବାର ଲାଗି ଭିଡିଓଟା ଆପଣମାନଙ୍କୁ ମୁଇଁ ବନେଇଛେଁ। ତ ଆପଣମାନେ ବହୁତ ମାତ୍ରାରେ ଭିଡିଓଟାକେ ସେୟାର କରୁନ୍ ଆର୍ ଲୋକଙ୍କର ପାଖକେ ପହଞ୍ଚଉନ୍ ଯେ ହରିଜନ ଶବ୍ଦର ଅର୍ଥ କାଣା। ଲୋକ୍ ଜାନବାର ଦ୍ୱାରା ହରିଜନ ଶବ୍ଦ ଯେନ୍ତା ଅଲଗା ଷ୍ଟେଟରେ ଇଟା ପିଟିସନ ପକେଇକରି, କେସ୍ କରିକରି ହରିଜନ ଶବ୍ଦକେ ବ୍ୟାନ୍ କରାଯାଇଛେ, ହେନ୍ତା ଓଡ଼ିଶାର ରହୁଥିବାର ବ୍ୟକ୍ତିମାନେ ବି ହରିଜନ ଶବ୍ଦର ଅର୍ଥକେ ଜାନୁନ୍ ଆଉ ହରିଜନର ଶବ୍ଦର ଯେନ୍ ବ୍ୟବହାର ହଉଛେ ଗଣାପଡ଼ା ମାନକୁ, ଗଣା ମାନକୁ ନିଜକେ ହରିଜନ ବୋଲିକରି କହୁଛନ୍, ସେ ଶବ୍ଦର ଅର୍ଥ ଜାନିକରି ସେମାନେ ହରିଜନ ଶବ୍ଦକେ ବହିଷ୍କାର କରୁନ୍ ଆଉ ନିଜକେ ଗଣା କହୁନ୍। ତ ବହୁତ ବହୁତ ଧନ୍ୟବାଦ। ଆପଣମାନେ ଭିଡିଓକେ ଦେଖିଲେ, ଯଦି ଭିଡିଓଟା ଭଲ୍ ଲାଗିଥିବା ବେଲେ ଆମର ଚ୍ୟାନେଲକେ ସବସ୍କ୍ରାଇବ କରବେ, ଲାଇକ୍ କରବେ, କମେଣ୍ଟ କରବେ ଆଉ ସେୟାର କରବେ। ବହୁତ ବହୁତ ଧନ୍ୟବାଦ। ନମସ୍କାର।